ܝܠܗ ܩܡܬܐ ܡܚܕܪܚ ܠܗ ܚܕܐ ܬܫܥܝܬܐ ܚܘܪܬܐ ܒܩܘܝܡܐ ܩܬܐ، ܒܟܠܫܝܬܢ، ܒܚܘܝܕܢ، ܒܦܘܠܚܢܢ ܟܫܝܪ̈ܐ ܩܐ ܕܐܗܐ ܐܘܡܬܐ. ܚܙܝܐ ܝܬܘܢ ܐܝܡܢ ܕܐܬܝܐ ܝܘܚ ܠܐܗܐ ܐܬܪܐ ܕܐܪܡܝܢܝܐ ܓܘ ܝܪܝܒܢ، ܠܐ ܝܘܚ ܚܘܡܢ̈ܐ ܦܣܝܚ̈ܐ ܚܙܝܬܘܢ ܒܢܝ̈ ܐܘܡܬܢ، ܚܙܝܐ ܝܬܘܢ ܗܠ ܐܕܝܐ ܗܡܙܘܡܐ ܝܢܐ ܠܫܢܐ ܐܬܘܪܝܐ. ܐܢܝ ܐܬܘܪ̈ܝܐ ܡܢ ܫܢܬܐ ܕ1800 ܐܬܝܐ ܝܢܐ ܠܕܐܗܐ ܐܬܪܐ، ܦܝܫܐ ܝܢܐ ܘܚܝܐ ܝܢܐ ܘܚܘܡܝܐ ܝܢܐ ܥܕܬܐ. ܐܝܬܠܢ ܡܬܘܬ̈ܐ ܠܐܟܐ ܗܡܙܘܡܐ ܝܢܐ. ܠܐܟܐ ܡܪܡܢܝܐ ܐܝܬܠܢ ܬܫܥܝܬܐ ܝܪܝܟܬܐ ܡܥܘܕܠܐ. ܦܪܝܫܐܝܬ ܠܐܟܐ ܓܘ ܦܠܫܐ ܥܬܝܩܐ ܝܩܢܝܐ. ܐܝܡܢ ܕܦܠܫ ܠܢ ܐܚܢܢ ܐܪ̈ܡܢܝܐ ܕܪܩܘܒܠ ܬܘܪܟܝܐ، ܕܪܩܘܒܠ ܐܡܘܬ̈ܐ ܕܡܫܠܡܢ̈ܐ ܐܚܪ̈ܢܐ، ܘܫܡܝܛܐ ܠܢ ܓܘ ܪܒܐ ܦܠܫ̈ܐ. ܠܐ ܝܠܗ ܚܕ ܡܢܕܝ ܩܪܝܒܐ، ܐܢܝ ܦܪܝܡܐ ܝܢܐ ܡܢܢ، ܐܘܦ ܐܚܢܢ ܩܛܝܠܐ ܝܘܚ ܡܢܗ. ܗܠܒܬ ܐܚܢܢ ܗܘܝܐ ܗܡܫܐ ܡܣܬܪ̈ܢܐ ܥܠ ܓܢܢ. ܝܥܢܝ ܠܐ ܒܥܝܚ ܗܘܐ ܩܕ ܦܝܫܚ ܗܘܐ ܩܛܝܠܐ، ܐܗܐ ܝܠܗ ܗܩܘܬܐ ܕܟܠ ܚܕܐ ܐܘܡܬܐ ܩܕ ܡܣܬܪܐ ܠܓܢܗ. ܒܘܬ ܕܐܗܐ ܚܝܠܘܬ̈ܐ ܕܐܪ̈ܡܢܝܐ ܘܚܝܠܘܬ̈ܐ ܕܐܬܘܪ̈ܝܐ ܦܠܝܫܐ ܝܢܐ ܓܘ ܦܠܫܐ ܩܕܡܝܐ ܓܘ ܐܘܪܡܝ، ܕܐܢܝ ܕܘܟܢ̈ܐ ܕܓܪܒܝܐ ܩܐ ܚܡܝܬܐ ܕܐܝܬܘܬܐ ܕܐܘܡܬܢ ܒܝܢ ܓܒܢ̈ܐ. ܐܢ ܗܘܝ ܗܘܐ ܐܗܐ ܚܘܝܕܐ ܓܡܝܪܐ ܒܝܠ ܐܢܬܪܢܝܟ ܦܫܐ ܪܒ ܚܝܠܐ ܐܪܡܢܝܐ ܘܒܝܠ ܐܓܐ ܦܛܪܘܣ ܪܒ ܚܝܠܐ ܐܬܘܪܝܐ، ܡܛܝ ܗܘܘ ܐܢܝ ܚܝܠܘܬ̈ܐ ܠܥܘܕܠܐ، ܗܝ ܐܬܪܐ ܕܐܕܪܒܝܓܢ ܘܐܘܪܡܝ ܘܓܪܒܝܐ ܕܒܝܬ ܢܗܪܝܢ ܐܕܝܘܡ ܚܕܐ ܬܫܥܝܬܐ ܐܚܪܬܐ ܗܘܝ ܗܘܐ ܠܗܘܢ، ܘܚܕܐ ܟܪܛܐ ܝܢ map، خريطة ܐܚܪܬܐ ܒܬ ܗܘܝ ܗܘܐ ܠܗܘܢ. ܐܝܢܐ ܟܕ ܐܚܢܢ ܟܟܢ ܒܨܘܪܐ ܝܗܘܐ، ܘܗܝ ܩܘܡܐ ܕܒܠܫܒܝܟ ܗܘܐ ܠܗ ܓܘ ܐܬܪܐ ܕܪܘܣܝܐ، ܚܝܠܘ̈ܬܐ ܐܘܪ̈ܘܣܢܝܐ ܓܪܫ ܠܗܘܢ، ܦܝܫ ܠܢ ܒܢܘܫܢ ܓܘ ܡܝܕܢ. ܠܝܬ ܗܘܐ ܠܢ ܚܕ ܡܥܕܪܢܐ ܗܝܪܢܐ ܐܚܪܢܐ ܫܒܘܩ ܡܢ ܓܢܢ. ܟܟܢ ܫܩܠܚ ܗܘܐ ܠܗܘܢ ܡܢ ܕܐܢܝ ܩܪܡܝܬ̈ܐ، ܡܢ ܕܐܢܝ ܙܟܘܝܬ̈ܐ ܕܥܒܕܚ ܗܘܐ ܠܗܘܢ ܕܪܩܘܒܠ ܬܘܪܟܝܐ ܘܕܪܩܘܒܠ ܩܘܪܕܝܐ. ܒܘܬ ܕܐܗܐ ܡܣܘܬܪܐ ܝܘܚ ܓܢܢ ܒܩܝܪܬ، ܘܠܐ ܝܘܚ ܒܪܝܟܐ ܩܡ ܢܘܟܪܝܐ. ܠܐ ܝܘܚ ܒܪܝܟܐ ܩܡ ܕܐܢܝ ܥܕܘܘܐ ܐܢܝ ܓܘܪܒܐ ܝܢܐ ܫܝܦܝ ܠܗ ܐܝܬܘܬܢ. ܩܐ ܝܘܡܐ ܪܫܡܝܐ ܕܫܘܠܛܢܐ ܕܬܘܪܟܝܐ ܦܘܠܛܐ ܝܗܘܐ ܦܘܩܕܢܐ ܩܕ ܦܝܫܝ ܩܛܝܠܐ ܟܠ ܡܫܝܚܝ̈ܐ ܝܢ ܥܩܝܪ̈ܐ، ܘܫܚܠܦܬܐ ܕܡܪܕܘܬܝܗܝ ܠܡܪܕܘܬܐ ܬܘܪܟܝܬܐ. ܐܗܐ ܝܗܘܐ ܢܝܫܐ ܕܗܝ ܩܘܡܐ، ܝܢ ܗܝ revolution ܚܕܬܐ ܕܗܘܐ ܠܗ ܓܘ ܬܘܪܟܝܐ، ܕܒܩܪܝܐ ܝܗܘܐ ܬܘܪܟܝܐ ܥܠܝܡܬܐ. ܝܥܢܝ ܬܘܪܟܝܐ ܝܥܢܝ ܚܕܬܐ، ܬܘܪܟܝܐ ܥܠܝܡܬܐ ܒܩܪܝܐ ܝܢܐ ܒܕܐܗܐ ܫܟܠܐ. ܟܠ ܕܐܟܝ ܕܗܘܝܐ ܚܝܠܘ̈ܬܐ ܐܬܘܪ̈ܝܐ ܠܐ ܡܨܝ ܠܗܘܢ ܚܝܕܝ ܡܢ ܐܪ̈ܡܢܝܐ، ܡܢ ܣܒܒ ܚܝܠܘ̈ܬܐ ܬܘܪܟܝܐ ܒܘܫ ܚܝܠܢ̈ܐ ܘܒܘܫ ܪܒܐ ܝܗܘܘ ܒܛܘܦܐ ܕܟܟ̈ܐ، ܘܚܝܠܘ̈ܬܐ ܕܐܢܬܪܢܝܟ ܦܫܐ ܠܐ ܡܨܝ ܠܗܘܢ ܐܬܝ ܡܢ ܚܘܝ ܩܕ ܚܝܕܝ ܗܘܘ ܥܡ ܚܝܠܘ̈ܬܐ ܕܐܬܘܪ̈ܝܐ ܓܘ ܐܘܪܡܝ. ܐܗܐ ܚܘܝܕܐ ܠܐ ܗܘܐ ܠܗ، ܘܒܚܪܬܐ ܚܕܝܬܘܢ ܬܫܥܝܬܐ ܡܘ ܗܘܐ ܠܗ ܩܕ ܐܢܬܪܢܝܟ ܦܫܐ ܓܪܫ ܠܗ ܠܓܪܒܝܐ، ܘܚܝܠܘ̈ܬܐ ܐܬܘܪ̈ܝܐ ܕܥܪܗܘܢ ܐܘܪܡܝ، ܘܒܚܪܬܐ ܕܥܪܗܘܢ ܡܛܝ ܠܗܘܢ ܗܠ ܐܕܝܘܡ ܕܡܛܝܐ ܝܘܚ، ܡܛܝ ܠܢ ܗܠ ܕܐܢܝ ܐܬܪ̈ܘܬܐ ܕܡܥܪܒ. ܒܢܝܢܐ، ܚܕܐ ܩܝܡܬܐ ܩܐ ܣܗܕ̈ܐ ܐܪ̈ܡܢܝܐ ܡܢ ܩܕܡ 100 ܫܢ̈ܐ. ܦܝܫܐ ܝܠܗ ܩܛܝܠܐ ܙܘܕܐ ܡܢ ܡܠܝܘܢ. ܐܣܝܐ ܟܕ ܐܝ ܦܝܠܝܦܝܢ. ܐܝ ܒܝܕܩ ܦܝܠܝܦܝܢ. ܗܠܒܬ ܐܝܬ ܐܡܘ̈ܬܐ ܐܚܪ̈ܢܐ ܐܬܝܐ ܝܢܐ ܠܐܟܐ ܫܘܬܦܐ ܓܘ ܕܐܗܐ ܕܟܪܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܡܕܒܪ̈ܢܐ ܕܐܬܪ̈ܘܬܐ. ܡܦܪܓܘܢܐ ܡܝܩܪ̈ܐ، ܐܕܝܘܡ ܡܗܪܟܐ ܟܝܬܘ ܡܘ ܐܠܦܘ ܦܪ̈ܨܘܦܐ ܝܪܝܒܢ، ܐܬܐ ܠܘ ܕܘܟܪܢܐ ܕܣܘܓܕܐ، ܕܐܢܐ ܐܪ̈ܡܢܝܐ ܕܩܛܝܠܝ ܒܫܢܬܐ ܕ1915، ܕܘ ܥܡܐ ܐܬܘܪܝܐ ܘܕܝܘܢܝܐ. ܐܬܝܢܐ ܡܘ ܐܬܪܐ ܕܐܡܪܝܟܐ، ܕܪܘܣܝܐ، ܡܠܟܘܬܐ ܡܫܠܦܐ. ܐܬܝܢܐ ܕܪܟܐ ܕܡܚܬܝܢܐ ܒܘܩܬܐ ܕܘܪܕܐ ܠܘ ܕܘܟܪܢܐ ܕܣܘܓܕܐ، ܕܬܠܬܘ ܥܡܐ ܕܩܛܝܠܝ ܒ1915 ܡܝܫܠܛܢܘܬܐ ܕܐܢܐ ܥܘܬܡܢܝ̈ܐ. ܡܝܫܠܛܢܘܬܐ ܕܐܢܐ ܥܘܬܡܢܝ̈ܐ. ܘܐܕܝܘܡ ܐܘ ܡܢܕܝ ܕܬܒܥܝܢܐ ܕܘܡܝܢܐ ܠܐ ܥܡܐ ܕܒܪܝܬܐ ܟܠܗ، ܠܟܘܬܐ ܠܩܛܘܥܝܢܐ ܘܠܩܡܛܥܝܢܐ ܣܝ ܡܢܕܝ ܕܩܪܥ ܕܘ ܥܡܐ ܐܬܘܪܝܐ، ܩܪܥ ܕܘ ܥܡܐ ܐܪܡܢܝܐ ܘܕܝܘܢܝܐ. ܘܗܪ ܟܡܐ ܢܚܢܘܢܝܕܐ ܐܢܐ ܐܪܡܢܝܐ ܘܝܘܢܝܐ ܟܘܬܝܢܐ ܣܝܡܝܢܐ ܐܘ ܕܘܟܪܢܐ ܕܣܘܓܕܬܐ. ܬܘܪܟܝܐ ܡܢ ܩܕ ܡܢܟܪܐ ܘܣܝܦܐ ܬܪܘ ܡܢܟܪܐ ܠܗ، ܐܠܐ ܐܚܢܢ ܠܐ ܟܘܬܝܢܐ ܠܩܛܘܥܝܢܐ ܐܘ ܡܢܕܝ ܕܣܡܐ ܒܥܡܐ ܕܐܢ. ܬܘܕܝ ܣܥܝܕ. ܚܝܝܬܘܢ ܪܒܝ ܣܒܪܝ. ܚܝܝܬܘܢ. Բարբարոսությունները, քանի որ զբաղվել է, ինքը ասորի է ազգությամբ։ Եվ Միացյալ Նահանգներում Ցեղասպանության թանգարանի տնօրեն եք։ Ոչ, Եվրոպայի ցեղասպանության, Սեյֆո ցեղասպանության կենտրոնի տնօրեն։ I speak English. I am the director of the Assyrian Genocide Research Center in Europe and in America. And today, my name is Sabri Atman, and I have been five times in Armenia. And today we are many Assyrians from US, from France, from Russia, here to be with our brother and sister, Armenians brother and sisters. We will Turkey still deny the genocide they committed against our people, but day by day we make our voice more heard. There were over 3 million people, they were killed. 1914, 15, they were 14 and 15 million population of Turkey. ܩܛܠܐ ܘܦܪܡܐ ܕܥܒܕ ܠܗ ܠܒܢܝ̈ ܐܘܡܬܢ ܘܐܚܘܢܘ̈ܬܢ ܐܪ̈ܡܢܝܐ. Our people, but Գրել արդեն շատ է, պատկերացնում եք, այսօր բոլորիս ամեն մի համայնքից գոնե բարև ձեզ, բարև ձեզ։ ܚܡܢ ܚܕܟܡܐ ܟܬܒ̈ܐ ܒܘܬ ܡܠܬܐ ܣܘܪܝܐ، ܒܘܬ ܦܪܝܫܐܝܬ ܒܘܬ ܪܡܐ ܕܥܡܐ. ܚܘܪܙܐ ܟܬܝܒܐ ܚܡܬܝܬܘܢ، ܒܥܝܢ ܫܠܡܐ ܕܪܢ ܩܐ ܟܠܗ ܐܬܘܪ̈ܝܐ ܘܬܢܝܢܐ ܩܐ ܐܪ̈ܡܢܝܐ، ܩܐ ܟܡܐ ܝܢܐ ܐܘܡܬܢܝ̈ܐ، ܟܡܐ ܝܢܐ ܚܘܝܕܐ. ܗܘܚ ܐܗܐ ܝܘܡܐ ܐܗܐ ܚܘܪܙܐ ܗܘܝ ܠܢ ܓܘ ܐܬܪܐ ܕܓܢܢ، ܕܐܟܝ ܐܪ̈ܡܢܝܐ ܒܡܠܝܘܢ̈ܐ ܚܘܝܕܐ ܐܘܡܬܢܝ̈ܐ، ܘܟܠܢ ܡܘܝܕܠ ܓܘ ܐܬܪܐ ܕܓܢܢ ܕܐܟܝ ܝܢܐ ܐܪ̈ܡܢܝܐ. ܒܥܝܢ ܡܢ ܐܠܗܐ ܛܠܒܢ ܡܛܚ ܥܠ ܕܗܘ ܝܘܡܐ ܗܕܟܐ ܗܘܚ ܐܘܡܬܢܝ̈ܐ، ܕܐܚܪܢܐ ܐܢܝ ܐܚܘܢܘ̈ܬܐ ܕܝܢ ܐܪ̈ܡܢܝܐ. ܫܠܡܐ ܩܐ ܟܠܘܟܘܢ، ܗܘܝܡܘܢ ܐܘܡܬܢܝ̈ܐ ܚܝܕܘ.